କହୁଛେଁ ଅସୁର, କବିତାର ନାଁ ଅସୁର। ଅସୁର କାହାକେ କହେମା? ଯେ ସତଯୁଗେ ଥିଲା ଅସୁର ରଜା, ସତଯୁଗେ ଥିଲା ଅସୁର ରଜା, ଉଡ଼ାଲା ତ୍ରିଶିଲିଆ ଧ୍ୱଜା, ଉଦୁରମତିଆ ଶିବର ବରେ, ନାଁ ହିରଣ୍ୟାକ୍ଷ ଚାର ଅଖରେ, ବୋଲୁଥିଲା ମୁଇଁ ମୁଇଁ, ମୁଇଁ ମୁଇଁ ବୋଲିକରି ସେ ଅସୁର ପଡ଼ଲା କି ନାଇଁ ଭୁଇଁ? ତ୍ରେତୟା ଯୁଗ ଆଏଲା ମାଡ଼ି, 14 ଭୁବନ ଦେଲା ସେ ଧାଡ଼ି। ଅଖରେ କଟି ସେ ହେଲା ରାବଣ। ସତଯୁଗେ ଚାରଟା ଅଖର ଥିଲା, ତ୍ରେତୟା ଥି ତିନଟା ହେଇଗଲା, ଅଖରେ କଟିଗଲା। ତ୍ରେତୟା ଯୁଗ ଆଏଲା ମାଡ଼ି, 14 ଭୁବନ ଦେଲା ସେ ଧାଡ଼ି, ଅଖରେ କଟି ସେ ହେଲା ରାବଣ, ଦେଖାଲା ବାହାର ବଜର ପଣ, ବୋଲୁଥିଲା ମୁଇଁ ମୁଇଁ, ମୁଇଁ ମୁଇଁ ବୋଲିକରି ସେ ଅସୁର ପଡ଼ଲା କି ନାଇଁ ଭୁଇଁ? ତିନ୍ ପୁରୁଷରେ ଯାହାର ମାରେ, ଧରତୀ କମ୍ପଲା ପାଦର ଭାରେ, ଅଖରେ କଟଲା ରହେଲା ଦୁଇ। ତିନ୍ ପୁରୁଷରେ ଯାହାର ମାରେ, ଧରତୀ କମ୍ପଲା ପାଦର ଭାରେ, ଅଖରେ କଟଲା ରହେଲା ଦୁଇ। ଦ୍ୱାପର ଯୁଗେ କଂସ ବୁଲେଇ, ବୋଲୁଥିଲା ମୁଇଁ ମୁଇଁ, ମୁଇଁ ମୁଇଁ ବୋଲିକେ ସେ ଅସୁର ପଡ଼ଲା କି ନାଇଁ ଭୁଇଁ? ଧନେ ପନେ ମତ ଗର୍ବୀ ଯେ, ଧନେ ପନେ ମତ ଗର୍ବୀ ଯେ, ଭାବସି ମୋହରୁ ନାଇଁ ନ କିହେ, ଅଖରେ କଟି ସେ ରହିଛେ ଏକ, ଯାର ଟୁଣେ ଅଛେ ମୁକ କାର୍ପି। ଯେ ବୋଲେ ମୁଇଁ ମୁଇଁ, ଇ କଲିଯୁଗର ଅସୁର ଆଏ, ସେ ବେଶକ ପଡ଼ବା ଭୁଇଁ।